ນອບນ້ອມແດ່ພະລັດຕະນະໄຕ ຄືພະພຸດ ພະທຳ ແລະ ພະສົງ. ຂໍຖວາຍຄວາມເຄົາລົບ ແລະ ຂໍໂອກາດພະມະຫາເຖລະ ພະເຖລານຸເຖລະ ຄະນະຄູບາອາຈານ ເພື່ອນສະຫະທຳມິກທຸກຮູບ. ຂໍຈະເລີນພອນ ສັດທາຍາດໂຍມ ພໍ່ອອກແມ່ອອກ ຊາວບ້ານໜອງຮອດໃຕ້ ໝູ່ 14 ຕຳບົນພູມແກ ອຳເພີນາແກ ຈັງຫວັດນະຄອນພະນົມ ທີ່ໄດ້ມາຖວາຍພັດຕາຫານເພນ ແກ່ຄະນະຄູບາອາຈານ ພະພິກຂຸສາມະເນນ ຜູ້ເພິ່ນເຂົ້າທຳການອົບຮົມບາລີກ່ອນສອບສະໜາມຫຼວງ ຊັ້ນປະຮຽນທຳເກົ້າປະໂຫຍກ. ຊຶ່ງມື້ນີ້ ອາດຕະມາພາບກໍໄດ້ເປັນຕົວແທນຂອງຄະນະສົງຄູບາອາຈານ ໃຫ້ມາເປັນອົງກ່າວສຳໂມຊະນີຍະກະຖາ ປະຕິກາລະຕອບແທນຄຸນຂອງເຂົ້າ ຄຸນຂອງນ້ຳ ຂອງຍາດຂອງໂຍມ ເອົາທຳມະມາກ່າວຕ້ອນຮັບແກ່ຍາດແກ່ໂຍມ ພໍເປັນເຄື່ອງສະຕິເຕືອນຈິດເຕືອນໃຈ. ທຳມະຂອງອາດຕະມາມື້ນີ້ທີ່ໄດ້ມາກ່າວກໍຄືເລື່ອງຂອງບຸນກິລິຍາວັດຖຸ. ບຸນກິລິຍາວັດຖຸກໍຄືຫຼັກຂອງການທຳບຸນ. ບຸນຈະເກີດຂຶ້ນກໍຢູ່ທີ່ບຸນກິລິຍາວັດຖຸນີ້ ມີຢູ່ 10 ປະການ ໂຍມພໍ່ໂຍມແມ່. ແຕ່ວ່າໂດຍຫຍໍ້ແລ້ວມີຢູ່ສາມປະການ ຄື ໜຶ່ງ ທານ, ສອງ ສິນ, ສາມ ພາວະນາ. ທານຄືຫຍັງ? ທານກໍຄືການທີ່ວ່າຍາດໂຍມໄດ້ມາເຮັດຢູ່ໃນຂະນະນີ້ ບໍ່ວ່າຈະເປັນການຖວາຍພັດຕາຫານເພນແກ່ພະພິກຂຸສົງອົງສາມະເນນ ຫຼືວ່າການໃຫ້ເຂົ້ານ້ຳອາຫານສິ່ງຂອງແກ່ເພື່ອນມະນຸດສັດເດຍລະສານ ລວມໄປກະທັ່ງການໃຫ້ອະໄພທານ ນີ້ຈັດວ່າເປັນທານ ຄືການໃຫ້. ສອງ ສິນ. ສິນຄືຫຍັງ? ສິນຄືການໄມ່ປະພຶດທຸດຈະລິດ ຫຼືວ່າບໍ່ປະພຶດຊົ່ວທາງກາຍ ວາຈາ ໃຈ ໄມ່ບັງບຽດຕົນ ແລະ ຄົນອື່ນ. ຊຶ່ງເບື້ອງຕົ້ນຍາດໂຍມກໍໄດ້ສະມາທານສິນຫ້າ ອັນເປັນເບື້ອງຕົ້ນ. ສິນຫ້າກໍເປັນການບໍ່ບັງບຽດຕົນ ແລະ ຄົນອື່ນ. ແຕ່ດຽວນີ້ບໍ່ທັນໄດ້ເກີດເປັນສິນ, ຈະເກີດເປັນສິນກໍຕໍ່ເມື່ອຍາດໂຍມນຳໄປປະພຶດປະຕິບັດຂຶ້ນມາ ຈັ່ງຈະເກີດເປັນສິນ. ເມື່ອນຳໄປປະພຶດປະຕິບັດຂຶ້ນມາແລ້ວ ບຸນກໍຈະເກີດ ຮຽກວ່າສີລະໄມ ບຸນສຳເລັດດ້ວຍສິນ. ປະການທີສາມ ພາວະນາ. ພາວະນາແປຕົງໂຕຄືການທຳໃຫ້ຈະເລີນ. ເຮັດຫຍັງໃຫ້ຈະເລີນບາດນີ້? ກໍຄືເຮັດທານເຮັດສິນນັ້ນລະ. ເຮັດຈັ່ງໃດໃຫ້ມັນຈະເລີນ? ກໍຄືການເຮັດບ່ອຍໆ, ການນຶກເຖິງບ່ອຍໆ, ທຳບ່ອຍໆ, ເຮັດທານບ່ອຍໆ, ປະຕິບັດສິນບ່ອຍໆ, ເຮັດແລ້ວກໍນຶກເຖິງສິນ, ນຶກເຖິງທານ, ນຶກເຖິງຄຸນງາມຄວາມດີທີ່ໄດ້ເຮັດ, ຈຶ່ງຮຽກວ່າພາວະນາ. ເຮັດໃສ່ໃສ? ເຮັດໃສ່ໃນຈິດໃນໃຈຂອງເຮົາ. ນີ້ຄືບຸນກິລິຍາວັດຖຸສາມ ຄືທານ ສິນ ພາວະນາ. ຄັນແມ່ນຜູ້ໃດເຮັດໄດ້ເຖິງສາມປະການນີ້ລະ ຈະເປັນເຄື່ອງຊ່ວຍຍູ້ຊ່ວຍຊູເຮົາ, ບໍ່ໃຫ້ເຮົາຕົກທຸກໄດ້ຍາກ, ບໍ່ໃຫ້ເຮົາຕົກໄປໃນຄະຕິເບື້ອງຕ່ຳ ໃນທຸກຄະຕິ. ເພິ່ນວ່າ ຄັນຊິທ່ຽວທາງເວີງໃຫ້ຫາຮົ່ມບັງຫົວ, ຄັນຊິໄປທາງໄກໃສ່ຖົງໃຫ້ມີພ້ອມ, ຄັນຊິໄປທາງໜ້າໃຫ້ຫາທິງບັ້ງໃຫຍ່ໃສ່ນ້ຳໄວ້ເຕັມບັ້ງຈັ່ງຄ່ອຍໄປ. ທິງວ່າໄວ້ບັ້ງໃຫຍ່ຄືໂຕເຮົາ, ວັດຕະສົງສານນັ້ນໃຫຍ່ຍາວຄາວເຍີນ, ກອງບຸນສ້າງກຸສົນແຮຄິດຮ່ຳ, ທາງໜ້າພຸ້ນພັດຍັງກວ້າງກວ່າຫຼັງ. ສິນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ເຖິງຊິໄກຍາວເຍີນ ພາວະນາຕັກນ້ຳໃສ່, ໄກປານໃດກະບໍ່ຢ້ານ ທິງບັ້ງໄດ້ດື່ມເຕັມ. ນີ້ຄືບົດຜະຫຍາທີ່ວ່າໂບລານອີສານເພິ່ນປະພັນຂຶ້ນມາກ່ຽວກັບບຸນກິລິຍາວັດຖຸສາມ. ໂດຍປະການແລກ ຜະຫຍາເບື້ອງຕົ້ນເພິ່ນວ່າ ຄັນຊິທ່ຽວທາງເວີງໃຫ້ຫາຮົ່ມບັງຫົວ, ຄັນຊິໄປທາງໄກໃສ່ຖົງໃຫ້ມີພ້ອມ, ຄັນຊິໄປທາງໜ້າໃຫ້ຫາທິງບັ້ງໃຫຍ່ໃສ່ນ້ຳໄວ້ເຕັມບັ້ງຈັ່ງຄ່ອຍໄປ. ອັນນີ້ອຸປະມາໃຫ້ວ່າ ຄືຈັ່ງຄົນເຮົານີ້ ຄັນຊິເດີນທາງໄກໄປທາງຄ້ຽວ ຕ້ອງຕຽມສິ່ງໄປສາມສິ່ງ ຄື ໜຶ່ງ ຮົ່ມ, ສອງ ສະບຽງເຂົ້າຂອງເຄື່ອງຢູ່, ສາມ ນ້ຳໃສ່ທິງໄວ້. ຮົ່ມ ແດດອອກພໍຊິໄດ້ບັງແດດຢູ່, ຝົນຕົກພໍຊິໄດ້ບໍ່ປຽກ. ເຂົ້າສະບຽງ ຍາມເມື່ອຍຍາມລ້າມາບໍ່ມີແນວກິນກໍພໍຊິໄດ້ກິນ. ນ້ຳຍາມກະຫາຍເປັນລົມເປັນແລ້ງກໍພໍຊິໄດ້ລ້າງຊ່ວຍໜ້າດັບກະຫາຍໄດ້. ບາດນີ້ເພິ່ນວ່າ ທິງບັ້ງໃຫຍ່ ທິງວ່ານັ້ນບັ້ງໃຫຍ່ຄືໂຕເຮົາ ວັດຕະສົງສານນັ້ນແຍ່ຍາວຄາວເຍີນ ກອງບຸນສ້າງກຸສົນແຮຄິດຮ່ຳ ທາງໜ້າພຸ້ນພັດຍັງກວ້າງກວ່າຫຼັງ. ເພິ່ນວ່າທິງນີ້ປຽບສະເໝືອນຈິດໃຈຂອງຄົນເຮົາ. ວັດຕະສົງສານນັ້ນແຍ່ຍາວຄາວເຍີນ ບໍ່ມີຜູ້ໃດທີ່ຊິນັບພັນລະນາໄວ້ວ່າເຮົາຊິເກີດອີກຈັກປີຈັກຊາດ ເທົ່າໃດຊາດແສນຊາດກະນັບບໍ່ໄດ້. ໃຫ້ພາກັນເຮັດກຸສົນເຮັດບຸນໄວ້ແດ່ ທາງໜ້າພຸ້ນພັດຍັງກວ້າງກວ່າຫຼັງ ຈັກວ່າຊິໄປເກີດໝ່ອງໃດ ເຮົາກະບໍ່ຮູ້. ເພິ່ນກໍເລີຍວ່າ ສິນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ ເຖິງຊິໄກຍາວເຍີນ ພາວະນາຕັກນ້ຳໃສ່ ໄກປານໃດກະບໍ່ຢ້ານ ທິງບັ້ງໄດ້ດື່ມເຕັມ. ສິນນີ້ເພິ່ນປຽບເປັນຄັນຍູກັ້ງ ເປັນຮົ່ມນີ້ບັງຫົວ ບັງອີ່ຫຍັງ? ສິນນີ້ເປັນເຄື່ອງບັງຄວາມເດືອດຮ້ອນທາງຈິດທາງໃຈ. ເພາະວ່າຄັນຜູ້ໃດມີສິນແລ້ວ ຊິບໍ່ເດືອດຮ້ອນທາງຈິດທາງໃຈ ຊິມີແຕ່ຄວາມສຸກ ເພາະວ່າໄມ່ໄດ້ໄປບັງບຽດຕົນ ແລະ ຄົນອື່ນ. ແລະ ເມື່ອຕາຍໄປແລ້ວ ສິນຕົວນີ້ແຫຼະ ໂຍມພໍ່ໂຍມແມ່ ທີ່ຊິເປັນໂຕຄ້ຳປະກັນຂອງເຮົາ ບໍ່ໃຫ້ເຮົາຕົກໄປໃນທີ່ທຸກທີ່ຍາກ. ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ເພິ່ນວ່າທານ ອານິສົງຂອງທານໃນໂລກນີ້ທີ່ວ່າບໍ່ທັນໄດ້ຕາຍໄປ ເພິ່ນກໍວ່າ ທະທະມາໂນ ປິໂຍ ໂຫຕິ ຜູ້ໃຫ້ຍ່ອມເປັນທີ່ຮັກ. ຖ້າແມ່ນຕາຍໄປແລ້ວ ອານິສົງຂອງທານກໍຊິໃຫ້ສົ່ງຜົນດົນບັນດານໃຫ້ເຮົາໄປເກີດໃນຊາດໃດພົບໃດ ກໍຈະເຖິງພ້ອມດ້ວຍໂພຄະສົມບັດ ເຖິງພ້ອມດ້ວຍເຂົ້າຂອງເງິນທອງບໍລິວານຫຼາຍຫຼັກ. ນີ້ຄືອານິສົງຂອງທານ. ເຖິງຊິໄກຍາວເຍີນ ພາວະນາຕັກນ້ຳໃສ່ ໄກປານໃດກະບໍ່ຢ້ານ ທິງບັ້ງໄດ້ດື່ມເຕັມ. ເພິ່ນບອກວ່າຕັກນ້ຳໃສ່ ຕັກນ້ຳໃສ່ທິງ ຄືໂຕຂອງເຮົາ ຄືຈິດຂອງເຮົາ. ເພິ່ນວ່າໃຫ້ເອົາພາວະນາເຂົ້າໃນຈິດໃນໃຈ. ພາວະນາຄືການທຳໃຫ້ຈະເລີນ ຄືຢ່າງອາດຕະມາບອກໄວ້ໃນເບື້ອງຕົ້ນ. ທຳສິນທຳທານລະໃຫ້ຈະເລີນຢູ່ໃນຈິດໃນໃຈຂອງເຮົາ. ແມ່ນຊິໄກປານໃດກໍບໍ່ຕ້ອງຢ້ານ ຄັນມີສາມສິ່ງນີ້. ຕາບເທົ່າບໍ່ທັນໄດ້ເຂົ້າສູ່ພະນິບພານ, ບຸນກຸສົນບໍ່ວ່າຈະເປັນທານ ສິນ ພາວະນາ ໝູ່ນີ້ ຊິຄອຍຄ້ຳຊູໜູນເອື້ອຂອງເຮົາ ໃຫ້ເຮົາບໍ່ຕົກທຸກຕົກຍາກ, ໃຫ້ເຮົາບໍ່ຕົກໄປໃນຄະຕິເບື້ອງຕ່ຳຄືທຸກຄະຕິ. ເພາະສະນັ້ນເດີຍາດໂຍມ, ອາດຕະມາກໍຂໍຝາກໄວ້ສາມປະການ ກໍຄືທານ ສິນ ພາວະນາ. ມື້ນີ້ທານກໍໄດ້ມາເຮັດແລ້ວ, ສິນກໍໄດ້ສະມາທານແລ້ວ, ເຫຼືອແຕ່ພາວະນາເດຍາດໂຍມ. ບັດນີ້ພາວະນາກໍໄປເຮັດໃຫ້ມັນຈະເລີນ, ເຮັດດຸໆ, ທຳດຸໆ, ນຶກເຖິງດຸໆ. ສິນມື້ນີ້ໄດ້ສີ່ຂໍ້, ມື້ອື່ນກໍໃຫ້ມັນໄດ້ຫ້າຂໍ້, ຄ່ອຍເຮັດຄ່ອຍສ້າງໄປ. ເອົາລະ, ໃນທ້າຍທີ່ສຸດນີ້ ອາດຕະມາພາບກໍຂໍອຳນາດຂອງຄຸນພະລັດຕະນະໄຕ ຄືຄຸນພະພຸດ ຄຸນພະທຳ ຄຸນພະສົງ ກັບຄຸນງາມຄວາມດີທີ່ມວນມິດໝູ່ອາດຕະມາພາບກັບທັງຍາດທັງໂຍມ ໄດ້ຮ່ວມກັນບຳເພັນມາຕັ້ງແຕ່ອະດີດຕະຊາດຈົນເຖິງປັດຈຸບັນນະຊາດໃນຂະນະນີ້ ຈົ່ງມາລວມກັນເປັນຕະບະເດຊະຄາລະວະປັດໄຈ ອຳນວຍອວຍໄຊໃຫ້ຍາດໂຍມ ຈົ່ງສຸຂີພົ້ນໂສກ ຢ່າຊິມີເວນຮ້າຍເຂົ້າມາກ້ຳກວມກາຍ. ອັນໂລຄາພະຍາດຮ້າຍກໍໃຫ້ຫາຍຫຼີກໜີ, ອັນປະເສີດດີແລ້ວກໍຈົ່ງສິດທິແກ້ວແກ່ສູ່ຄົນ. ໃຫ້ເຈົ້າລວຍມາກລົ້ນ, ໃຫ້ລວຍສິນລວຍທຳ, ໃຫ້ມັ່ງມີເງິນທອງທົ່ວສັບພະສິ່ງພ້ອມ. ສຸຂີໝັ້ນອາຍຸນັ້ນໃຫ້ຍືນຍອງ, ໄຊຍະສະຫວັດດີ ສຸຂີສິດທິແກ້ວ ຈົ່ງປະເສີດແລ້ວແກ່ສູ່ຄົນ. ໄຊຍະສະຫວັດດີ ສຸຂີລາໂພ ສິດທິກິດຈັງ ສິດທິກຳມັງ ສິດທິກາລິຍະຕະຖາຄະໂຕ ສັບພະສິດທິນິລັນຕະລັງ ສັບພະສິດທິພະວັນຕຸເຕ. ສາ